ສຸຂັງ ຍາວະ ຊະລາ ສີລັງ ສີນນຳສຸກມາໃຫ້ຕາບເຖົ້າຊະລາ. ຂໍນອບນ້ອມອົງສົມເດັດພະສຳມາສຳພຸດທະເຈົ້າດ້ວຍສຽງກ່າວ, ກາບນະມັດສະການຫຼວງພໍ່ວິລາ ສີລະໂຊໂຕ ພ້ອມທັງພະສົງທຸກຮູບ, ສາມະເນນທຸກອົງເຈົ້າຂ້າ. ຂ້າທຳມະສະຫວັດດີຄ່ະ ແມ່ຊີແມ່ພາມ ຍາຕິທຳຂອງເຮົາຜູ້ຢູ່ທາງບ້ານທຸກທ່ານຄ່ະ. ແມ່ຊີລຳດວນ ຜູ້ລັກທຳ ໄດ້ມີໂອກາດມາໃນລາຍການທຳມະຍາມເຢັນຄ່ະ ມາໃນສະຖານີວິທະຍຸສຽງທຳຂອງພຸດທະສະມາຄົມ FM 104.25 ເມກາເຮີດ ສື່ສ້າງສັນການຮຽນຮູ້, ການສຶກສາ, ການປະຕິບັດ ແລະ ເຜີຍແຜ່ພະພຸດທະສາສະໜາຄ່ະ. ທຳການອອກອາກາດຈາກວັດປ່າບ້ານສັງຂຸຍ ອຳເພີພັງໂຄນ ຈັງຫວັດສະກົນນະຄອນຄ່ະ. ຄ່ະ ຍາຕິທຳທີ່ກຳລັງຕິດຕາມຮັບຟັງຢູ່ໃນຂະນະນີ້ກໍຄືສຽງແມ່ຊີນັ້ນເອງຄ່ະ. ຄ່ຳແລງມາຈັ່ງຊີ້ກໍໄດ້ນຳຄຳຕັດຄຳສັ່ງຂອງພະສຳມາສຳພຸດທະເຈົ້າ, ນຳຄຳເວົ້າຄຳເທດຂອງຄຸນຄູບາອາຈານ ມາແປງເປັນສຽງອີສານບ້ານເຮົາ, ເອົາທຳມະຈອບເບິ່ງກົດແຫ່ງກຳມາຝາກກັນຄ່ະ. ມື້ນີ້ກໍມາພົບພໍ້ກັນຄືເກົ່ານະຄະ ໃນວັນທີ 6 ມີນາຄົມ 2568 ຄ່ະ. ໃນຂະນະນີ້ແມ່ຊີດຳເນີນລາຍການຢູ່ທີ່ວັດປ່າອະລັນຍິກາວາດ ບ້ານດົງມ່ວງໄຂ່ ອຳເພີພັງໂຄນ ຈັງຫວັດສະກົນນະຄອນຄ່ະ. ອາກາດທາງວັດປ່າອະລັນຍິກາວາດກໍລົມວອຍໆນະຄະ, ຝົນກໍບໍ່ໄດ້ຕົກດອກ. ແມ່ຊີມາພົບພໍ້ກັນ ມາເຊີນຊວນອວນຕ້ານທຳຄວາມດີ ລະເວັ້ນຄວາມຊົ່ວ ກໍຄືເຮົາເປັນນັກຮຽນວິຊາດັບທຸກ ກະຕ້ອງພາກັນຊວນກັນຂົນຂວາຍ ຫາທາງອອກຈາກທຸກ. ມື້ນີ້ເປັນວັນພະ ວັນທຳມະສະວະນະໃດ໋ ວັນຂຶ້ນ 8 ຄ່ຳກໍວ່າໄດ້ເນາະ. ອ້າວ ຕັ້ງອົກຕັ້ງໃຈເດີ ຂໍອະນຸໂມທະນາບຸນກັບແມ່ວັດແມ່ວາ ວັດນັ້ນວັດນີ້ ຢູ່ເປັນແມ່ວັດແມ່ວາ ຮັບສີນ ເພິ່ນກໍຍັງວ່າ ສີນນຳສຸກມາໃຫ້ ຕາບເຖົ້າຈົນຊະລາ. ປະໂຫຍດປັດຈຸບັນດຽວນີ້ກໍໄດ້ແລ້ວ, ປະໂຫຍດທາງໂລກໜ້າກໍບໍ່ໄດ້ຢ້ານເລື່ອງວ່າຊິໄປທາງຕົກນະລົກໝົກໄໝ້ອັນໃດ. ແລ້ວກໍເປັນຫົນທາງທີ່ເຮົາຈະໄດ້ຂົນຂວາຍໃຫ້ຍິ່ງຂຶ້ນໄປໃນສາຍພະນິບພານເພິ່ນ. ຄັນຊິເວົ້າກະຖືວ່າເປັນອະລິຍະຊັບ, ຊັບພາຍນອກ ເອົາມາແປງເປັນຊັບພາຍໃນ, ໄດ້ທຳກິນທຳທານ, ໄດ້ອະນຸໂມທະນາບຸນ, ຈິດໃຈຊຸ່ມເຢັນນັ້ນນີ້, ເຮົາກະສັ່ງສົມອັດທະຍາໄສ, ໂຕນີ້ສຳຄັນນະຄະ. ແມ່ຊີກະມາຊວນກັນ, ເລື່ອງນີ້ເປັນເລື່ອງໃຫຍ່, ເພາະວ່າຄວາມແກ່ໄດ້ມາຟຣີໆ, ແຕ່ຄຸນງາມຄວາມດີເຮົາກໍຕ້ອງເຮັດເອົາ. ຊິແກ່ແບບໃດ? ຊິແກ່ເປັນໝາກພ້າວ ມັນແຫ້ງ ຫຼົ່ນລົງໃສ່ຫົວລູກຫົວຫຼານ ຫົວບ້ານຫົວເມືອງຕາຍກໍໄດ້. ຊິແກ່ແບບບັກຫຸ່ງສຸກບໍ? ຫຼົ່ນລົງມາເນົ່າຖິ້ມຊື່ໆ ບໍ່ມີປະໂຫຍດອີ່ຫຍັງນະຄະ. ແຕ່ວ່າເກີດເປັນຄົນແລ້ວ ມັນກໍຕ້ອງແມ່ນຊິເນົ່າກໍເນົ່າໃນໂລກອັນນີ້ ເປັນປຸຍໃຫ້ກັນນັ້ນ ເຫັນບໍ່? ນີ້ລະຈັ່ງວ່າເພິ່ນວ່າ ແຕ່ຖ້າເຮົາມີຊີວິດທີ່ວິວັດທະນາການ ຝຶກຝົນຕາມຄຳສອນຂອງຜູ້ຮູ້ໂລກຢ່າງແຈ່ມແຈ້ງ ຂອງພະພຸດທະເຈົ້າທີ່ຕັດສະຮູ້ມາບອກ ຄູບາອາຈານຜູ້ເພິ່ນນຳພາ ຜູ້ເພິ່ນເຫັນກ່ອນ ເພິ່ນກະບໍ່ໄດ້ພາເວົ້າຄວາມນີ້ນະຄະ, ເວົ້າຄວາມເກົ່າ 2500 ປີມາແລ້ວ ແຕ່ກະບໍ່ໄດ້ລ້າສະໄໝ ຖ້າເຮົາປະພຶດປະຕິບັດ ເພາະຢູ່ທີ່ການເອົາຫຼັກການມາວາງໄວ້ ແລ້ວກະຫາປະສົບການ ນັ້ນກະຄືຕາມສຶກສາ ຕາມຮຽນດ້ວຍກາຍ ວາຈາ ໃຈອັນນີ້. ແຕ່ວ່າຄຳຕອບນັ້ນຈະອອກມາຈາກສະພາບຈິດ, ເພາະຈິດເປັນປະທານ, ຈິດເປັນນາຍ, ກາຍເປັນບ່າວອັນນີ້. ສິນອັນນີ້ລະ ຊິນຳສຸກມາໃຫ້ ເປັນໂພຄະຊັບ, ເປັນຊັບພາຍໃນ, ເປັນຊັບພາຍນອກ ກະລອງເບິ່ງໃນຊີກຂອງໂລກິຍະ ກະເຮົາບໍ່ເຮັດຜິດກົດໝາຍ, ເຮົາຊິເຮັດຈັ່ງໃດ, ເຮົາຊິຢູ່ແບບໃດ, ເພິ່ນກະສອນເຮົາມາຕາມລຳດັບ ດັບມາຕາມເລື້ອຍໆ ເລື້ອຍໆ ແມ່ນບໍ່? ນັ້ນລະ ຈັ່ງວ່າເພິ່ນວ່າ ຊິຢູ່ແບບໃດ ຊິຢູ່ແບບກະໂຫຼກກະລາ ແຕ່ວ່າທຸກສິ່ງທຸກຢ່າງນັ້ນ ມັນກະມີຄວາມດີໝົດນັ້ນລະ. ຖ້າເຮົາໄດ້ເກີດເປັນຄົນແລ້ວ ເຮົາຍັງມີຊີວິດຢູ່ດຽວນີ້ ເລືອກໄດ້ນະຄະ ເລືອກເກີດໄດ້ ເລືອກປະຕິບັດໄດ້. ຊຸມື້ນີ້ກະຖືວ່າສາສະໜາກະ ຜູ້ທີ່ເອົາຈິງເຮັດຈິງ ອັນນັ້ນກະລົດໜ້ອຍລົງຕາມລຳດັບ ເພາະໄທເຮົາຍຸກສະໄໝຊຸມື້ນີ້ເປັນຍຸກທານ ຍຸກແຫ່ງຄວາມເຊື່ອ. ຖ້າແມ່ນເຮົາບໍ່ໄດ້ສຶກສາຕົ້ນຕໍຈິງໆນັ້ນ ມັນກະອາດຈະຖືກລິ້ມຕອກແຊມເຂົ້າມາເລື້ອຍໆ ກະອາດຈະບໍ່ໄດ້ພົບຂອງຈິງ ເພິ່ນວ່າເນາະ. ຊິໄດ້ໄປສະຫວັນກະເພາະສິນນີ້ລະ ສີເລນະສຸຄະຕິງຢັນຕິ ອັນນັ້ນນີ້ລະ ຊິໄດ້ໄປນິບພານກະອັນດຽວນີ້ລະ. ກະຄືກາຍຂອງເຮົາອັນນີ້ກະຕ້ອງຝາກໄວ້ກັບສິນຢູ່ແລ້ວແມ່ນບໍ່? ສະຕິປັນຍາເຮົາຊິຄົ້ນຄວ້າຫາຄວາມຈິງ ເປັນນັກສຶກສາກະຕ້ອງໃຝ່ຮູ້ຄວາມຈິງ ກະຄືສາຍປັນຍາ. ເພິ່ນເຮັດຈັ່ງໃດ ສາຍພະອະລິຍະເພິ່ນສອນແບບໃດ? ອັນນີ້ກະສິນ ກະສິນຂັງຄຸກ ເຮົາກະໄປຮັບນຳພະຈັ່ງຊີ້. ຄັນຜູ້ໃດພໍຊິເຂົ້າໃຈເລື່ອງສິນນັ້ນ ກະຄືມັນມີໂທດ. ພວກຊາວບ້ານເພິ່ນກະເອົາມາຫ້າຢ່າງ ໂທດອັນນີ້ເປັນມາດວັດຊີວິດຂອງເຮົາ ກະລືມບໍ່ໄດ້ເດ້. ວ່າແຕ່ຊິເຮັດດີໆ ບັດຫາສິນຈັກໂຕກະບໍ່ມີນີ້ ກະເປັນໄປບໍ່ໄດ້ນະຄະ. ຮັບຈາກພະມາແລ້ວ ເຮົາຝຶກໄປຝຶກມາ ສິນຊິຮັກສາເຮົາເດ້. ເພາະການທີ່ໃນຂະນະທີ່ເຮົາເດີນທາງໃນສາຍອະລິຍະມັກ ມີສິນ ສະຕິ ສະມາທິ ປັນຍາ ອັນນີ້ກະຄືຄ່ອຍໂບມອິນຊີ ສ້າງພະລະຂອງເຮົາໃຫ້ມັນຍິ່ງໆຂຶ້ນໄປ ແມ່ນບໍ່ລະ? ອັນນີ້ ຄັນແມ່ນເຮົາຊິຍ່າງໄປກະດ້ວຍຄຸນງາມຄວາມດີ ລະເວັ້ນຄວາມຊົ່ວອັນເກົ່າ ເວົ້າອັນເກົ່າ ຂໍໃຫ້ເຮັດຈິງທຳຈິງກະແລ້ວກັນເນາະ. ອັນນີ້ຈັ່ງວ່າເພິ່ນວ່າ ຄັນເອົາແທ້ໆແລ້ວ ເຮົາຮູ້ຈັກແລ້ວ ກະເປັນພະຍານໃຫ້ເຮົາໄດ້ ແມ່ນບໍ່ລະ? ເຮົາຕັດຂາດໄດ້. ອັນນີ້ຄືຄົນທີ່ຮັກສາສິນບໍ່ໄດ້ ກະຕ້ອງຫາສາເຫດຄືກັນເດ້. ເຮົາເປັນຄົນຈັ່ງໃດ? ນີ້ຄືກັບເຂົ້າມາຫາຕົວເອງ ຄືຮັກສາກາຍ ວາຈາ ໃຈ ອັນນີ້. ເຮົາເປັນຄົນຈັ່ງໃດ? ແຕ່ນຳຕາມເບິ່ງແມ້ແຕ່ໂຕເອງ ບາງຄັ້ງກະຂາດສັດຈະຄືກັນ. ແຕ່ຖ້າເຮົາມີສັດຈະ ກະມີສັດທາ ກະມີອຸດົມການ ຕັ້ງເປົ້າຄືກັນ. ຕັ້ງເປົ້າແບບໃດ? ເຮົາຕ້ອງການສຶກສາພິສູດຢູ່ກັບຄຸນງາມຄວາມດີ. ເຮົາກະຕ້ອງຕາມສຶກສາ ແມ່ນບໍ່ລະ? ເຮົາກະຈະເຫັນ ຮູ້ເຂົ້າມາໃນຄວາມຮູ້ສຶກຂອງເຮົາ, ຮຽນຮູ້ຄວາມຮູ້ສຶກສາກ່ອນເດ້ ແມ່ນບໍ່? ເຮົາຮຽນຮູ້ຄວາມຮູ້ສຶກ, ເຮົາຮຽນໄປເລື້ອຍໆ ເລື້ອຍໆ ເຮົາກະຈະເຫັນຈິດເຫັນໃຈ. ອັນນີ້ຄືຂາດສັດຈະແລ້ວ ມັນອົດທົນບໍ່ໄດ້ເດ້, ມັນບໍ່ມີແນວຫຼໍ່ລ້ຽງ, ບໍ່ມີບຸນນັ້ນເອງ. ບຸນຄືຄວາມດີອັນນີ້ ມັນຈະເປັນນ້ຳຫຼໍ່ລ້ຽງ ແມ່ນບໍ່? ຄືທຸກສິ່ງທຸກຢ່າງ ຈັ່ງວ່າຜູ້ເພິ່ນເຮັດເປັນແລ້ວ ຮັກສາຈິດໂຕດຽວ ແຄ່ບໍ່ໄປບຽດບຽນຕົນ ບໍ່ບຽດບຽນຜູ້ອື່ນ ຢູ່ໃນຫຼັກທຳ ຫຼັກພະວິໄນ ກະໄປນຳເພິ່ນເລີຍ, ເພິ່ນບໍ່ໄດ້ຮັກສາຍາກ. ອັນນັ້ນຄືສາຍທາງຜູ້ເພິ່ນເຮັດໄດ້ແລ້ວ ແມ່ນບໍ່? ກະຢູ່ໃນຫົວໜຶ່ງ ແຂນສອງ ຂາສອງ ອັນໃນກາຍ ໃນໃຈອັນນີ້ເທົ່ານັ້ນ. ພໍ່ແມ່ຄູບາອາຈານເພິ່ນກະສອນມາແບບນີ້ຢູ່ແລ້ວ ແມ່ນບໍ່ລະ? ເຮົາກະເຮັດໄປເລື້ອຍໆ ເລື້ອຍໆ ຂາດຄວາມສັດຈະ ໂອ້ຍ ໃນມັນກະນີ້ກະຕ້ອງຫາອຸບາຍ ແມ່ນບໍ່? ຂາດການອະທິຖານຈິດ ໂຕນີ້ກະສຳຄັນຢູ່ເດ້. ສື່ໄປຫາແມ່ຍຸກໃໝ່ ຜູ້ກຳລັງຝຶກໃໝ່ ກໍຕ້ອງອາໄສສາທຸເດີຢູ່ໃດ໋. ແມ່ນບໍ່ລະ? ອັນນີ້ກໍເວົ້າທຳມະຈອກເບິ່ງເນາະ, ເວົ້າໄປໃສເວົ້າມາກະຕ້ອງວຽນຫາແບບຝຶກຫັດຄືເກົ່າ, ກະຄືຕົວເຮົານີ້ເອງ. ໃຊ້ໂຕນີ້. ຖ້າເຮົາຕັ້ງສັດຈະແລ້ວ ນັ້ນໝາຍເຖິງເຮົາຕັ້ງເປົ້າເດ້. ຕັ້ງອຸດົມການໄວ້ຕ່ຳໆຈັ່ງຊີ້ ມັນກະຕ່ຳລົງໄປເລື້ອຍ ມັນກະ ສັດທາເຮົາກະຕ່ຳເດ້. ພໍໄປເລື່ອນໆລອຍໆ ເປັນລະຫຼວມໄປ ກະບໍ່ເຂັ້ມແຂງ. ລົມພັດໄປທາງໃດກະປິວໄປທາງນັ້ນ ເພິ່ນວ່າລົມຕັນຫາອັນນີ້ເປັນໂຕພັດຢູ່ແລ້ວ ແມ່ນບໍ່ລະ? ຈັ່ງວ່າເພິ່ນວ່າຕັ້ງອົກຕັ້ງໃຈເຮັດໄປເລື້ອຍໆ ເລື້ອຍໆ ຖ້າເຮົາມີສັດຈາແລ້ວ ມັນຈະເຂັ້ມແຂງເລີຍ ຄວາມອົດທົນມາພ້ອມເດ້. ຖ້າບໍ່ເຊື່ອໄປຈອບເບິ່ງກະໄດ້. ລາງເທື່ອເຮົາຊິນອນ ເຮົາຊິຕື່ນຕອນເຊົ້າໄຫວ້ພະ ບໍ່ມີເວລາ ກະເຄົາລົບນັບຖືບໍລົມມະຄູ ນົບຫາພະພຸດພະທຳພະສົງ ເຫຼື້ອມໃສໄວ້ ຕັ້ງອົກຕັ້ງໃຈເຮັດຄຸນງາມຄວາມດີ ຕັ້ງສັດຈາໄວ້ ມື້ນີ້ຊິຮັກສາສິນຫ້າ ຫ້າຂໍ້ອັນນີ້ກະເອົາໃຫ້ແມ່ນໆໄປ ຮັກສາໄປຮັກສາມາ ຄວາມອົດທົນມັນກະພ້ອມ ຢາກເຮັດກະບໍ່ໄດ້ເຮັດ ຢ້ານຜິດສິນນຳໝູ່ນັ້ນ. ບາງເທື່ອເຮົາກະອະທິຖານຈິດໄວ້ ອາໄສສາທຸເດີໄວ້ ກະບໍ່ໄດ້ເຮັດຜິດເດ້. ເພາະວ່າຢູ່ໃນພະພຸດທະເຈົ້າ ພະໂພທິສັດທີ່ເພິ່ນຜ່ານມາ ເພິ່ນກະມີທຳມະຂໍ້ໜຶ່ງ ຢູ່ໃນອະທິຖານ ບຸກຄະລາທິຖານ ອະທິຖານຈິດໄວ້ ລວມລົງເປັນສິນອັນທີ່ບໍ່ບຽດບຽນຝ່າຍທາງໂລກເຮົາກະໄດ້ ແມ່ນບໍ່ລະ? ແລ້ວມັນກະລະອຽດຂຶ້ນເດ້ ຊິຮູ້ຄວາມວ່າບໍ່ບຽດບຽນນີ້ ມັນຕ້ອງມີພາວະນາ ມີປັນຍາສອດແຊກເຂົ້າໄປຢູ່ແລ້ວ ແມ່ນບໍ່ຄະ? ໂຕນີ້ມັນຈະເຫັນໄປເລື້ອຍໆ ເລື້ອຍໆ ຕັ້ງອົກຕັ້ງໃຈຝຶກກັນໄປເລີຍ ບໍ່ຕ້ອງລໍດອກ ບໍ່ຕ້ອງຂໍດອກວ່າຊິເຫັນນັ້ນໄດ້ນີ້ ເຮົາເຮັດໄປຕາມຄຳສັ່ງສອນ ເພາະເຮົາເຊື່ອຜູ້ຮູ້ ຈັ່ງໃດຈັ່ງໃດກໍຕ້ອງພິສູດໃຫ້ເຫັນສາກ່ອນ ຊິເປັນຈັ່ງໃດ ມາຈັ່ງໃດກໍໄດ້ເນາະ ເຮົາຕັ້ງອົກຕັ້ງໃຈຝຶກກັນໄປ ເພາະການວຽນວ່າຍຕາຍເກີດນີ້ ມັນບໍ່ແມ່ນທຳມະດາເດ້. ແຕ່ຝ່າຍໂລກເພິ່ນກໍສອນລະອຽດ ກໍຂະຫຍັນຄືເກົ່າ ເປັນຄົນຂີ້ຄ້ານບໍ່ໄດ້ ແຕ່ເພິ່ນກໍສອນໄວ້ຄືກັນ. ຖ້າຄົນຂີ້ຄ້ານຍັງບໍ່ຮຽນຮູ້ນີ້ ຝ່າຍໂລກຄືກັນ ຖ້າບໍ່ໄດ້ຮຽນຮູ້ໃນສິ່ງນັ້ນໆກ່ອນນີ້ ໄປເຮັດແມ້ແຕ່ຊິເປັນຊ່າງສ້ອມ ກໍຕ້ອງໄດ້ເຫັນແບບຝຶກຫັດສາກ່ອນ ຕ້ອງໄດ້ຮຽນ ຕ້ອງໄດ້ຖາມຜູ້ຮູ້ ຕ້ອງໄດ້ຍິນ ຕ້ອງໄດ້ຟັງສາກ່ອນ ຈັ່ງໄປເຮັດ. ແຕ່ຖ້າຍັງບໍ່ໄດ້ຮຽນຮູ້ ໄປເຮັດໂລດນີ້ ມັນເສຍຫາຍ ເສຍເວລາ ຄັນຝ່າຍທຳກໍໄດ້ ແມ່ນບໍ່? ກໍຂະຫຍັນຫາ ຂະຫຍັນຢ່າງບໍ່ປາສະຈາກອະບາຍຍະມຸກ ມັນກໍບໍ່ໄດ້ ມັນກໍໄປເສຍຄືເກົ່າ ມັນກໍທຸກຄືເກົ່າ. ເພາະຍາມໄດ້ມັນກໍດີໃຈ ຍາມບໍ່ໄດ້ມັນກໍເສຍໃຈ ຫັ້ນເຫັນບໍ່? ມັນມາກັບຊີວິດເຮົາ ໄດ້ມາແລ້ວກໍບໍ່ເຄີຍໄດ້ຮັກສາ ບາງເທື່ອໄດ້ສິ່ງງ່າຍໆມາ ໄດ້ຂອງຟຣີ ໄດ້ຂອງທີ່ມາຈາກອະບາຍຍະມຸກ ບໍ່ໄດ້ພາກໄດ້ພຽນ ບໍ່ໄດ້ຕັ້ງອົກຕັ້ງໃຈ ກໍບໍ່ໄດ້ຮັກສາ ກໍຄືມັນຮົ່ວໃນລັກສະນະນິໄສເລີຍ ແມ່ນບໍ່ລະ? ຈັ່ງວ່າເພິ່ນໃຫ້ຄົບບັນດິດໄວ້ ຄົບຄົນດີໄວ້ ຜູ້ມີສິນມີທຳທີ່ເປັນເຄື່ອງປະກັນໄວ້ກ່ອນ. ກໍຈັ່ງວ່າເພິ່ນວ່າກໍຕ້ອງສຶກສາທັງໝົດເລີຍ ຄົນດີກັບຄວາມດີ ກໍຕ້ອງສຶກສາ ຕ້ອງແຍກກັນ. ຈັ່ງໃດຈັ່ງວ່າຈັ່ງຊັ້ນ ເອົາລອງສັງເກດເບິ່ງ ເພາະວ່າຕົ້ນຕໍຂອງພະພຸດທະເຈົ້າເພິ່ນສອນນີ້ກໍຄື ລະຊົ່ວທຳດີ ແມ່ນບໍ່ລະ? ແຕ່ວ່າຄັນຝ່າຍດີກໍມີສອງຢ່າງ ດີແບບນີ້ ຝ່າຍຕັນຫາ ກໍຄືຝ່າຍບໍ່ຖືກຕ້ອງ ມັນດີໃດ໋ ຖ້າມາທາງນີ້ນີ້ມັນບໍ່ດີເດ້ ຕັນຫານະ ແມ່ນບໍ່? ຈັ່ງວ່າເພິ່ນວ່າແມ້ແຕ່ອາຊີບ ຈັ່ງເພິ່ນລວມລົງອະລິຍະມັກມີອົງແປດ ມັນມີບໍລິວານເບິດເລີຍ. ເພິ່ນຈະກັນຄວາມຊົ່ວລະອຽດ ສົມພໍເພິ່ນວ່າ ຄັນເດີນທາງນີ້ຢູ່ຕາມສາຍພະອະລິຍະເຈົ້າເພິ່ນບອກນີ້ ພະອະລະຫັນຊິບໍ່ວ່າງຈາກໂລກ. ເຮົາຍອມເລີຍເດ້ ເຮົາຍອມເຊື່ອເດ້ ແມ່ນເຮົາຊິຍັງບໍ່ທັນໄດ້ພົບ ບໍ່ທັນໄດ້ບັນລຸອີ່ຫຍັງກະຢ່າ ແຕ່ເຮົາຍອມ ຍອມວ່າທຳມະນີ້ມີຫຼາຍລຳດັບ ລະອຽດໄປ ກິເລດກໍລະອຽດໄປເລື້ອຍໆ. ແມ່ນຄືຄວາມຄູບາອາຈານ ເຮົາເຂົ້າໃຈອັນໃດ ເຮົາເຫັນເຮົາຮູ້ອັນໃດ ກໍຈັ່ງໄດ້ເຊື່ອ ສັດທາຕັ້ງໝັ້ນ ອິນຊີແກ້ວກ້າ ມີສະຕິສຳປະຊັນຍະ ມີຄວາມລຳລຶກເຫັນຄຸນຄ່າໃນສິ່ງນີ້ ແມ່ນບໍ່ລະ? ນັ້ນລະ ຈັ່ງເພິ່ນວ່າບໍ່ຮູ້ໃຫ້ສຶກສາ ໃຫ້ມັນຮູ້ກ່ອນຈັ່ງລົງມືປະພຶດປະຕິບັດ ນັ້ນໝາຍເຖິງເອົາຫຼັກການມາກາງໄວ້. ຖ້າເວົ້າເປັນພາສາທຳ ມັນກໍຊິວ່າ ຮຽນປະລິຍັດສາກ່ອນ ອ່ານໜັງສືບໍ່ໄດ້ກໍໄດ້ຍິນໄດ້ຟັງ ໄດ້ເຂົ້າມາຫາໝູ່ ເຂົ້າຫາຄູບາອາຈານ ໄດ້ສຶກສາອັນຖືກອັນຜິດ ອັນບາບອັນບຸນ ນັ້ນ ເຫັນບໍ່? ນັ້ນລະ ນີ້ລະຄືຄົບຄົນດີ ເຫັນວ່າ ຄວາມດີກັບຄົນດີ. ຄັນວ່າອັນໃດຄົນດີ ເຮົາກໍຕ້ອງສຶກສາຄືກັນ. ເພິ່ນກໍເປັນຄົນດີ ແຕ່ຂາດສິນ ຂາດທຳຈັ່ງຊີ້ ກໍເປັນຄົນດີຂອງຝ່າຍຕັນຫາເດ້ ດີເດ້ ຖ້າບໍ່ໄດ້ ກໍບໍ່ໄດ້ເດ້ ເພິ່ນວ່າ. ຕ້ອງລອງສັງເກດເບິ່ງ ຕ້ອງສຶກສາ ຈັ່ງວ່າເພິ່ນອ້ອມໄວ້ໝົດ ອາຊີບກໍໃຫ້ມັນຊອບ. ຜູ້ເຂົາເຈົ້າເຮັດບໍ່ໄດ້ຜິດກົດໝາຍເດ້. ໂຮງຂ້າສັດກໍຕ້ອງເຮັດຖືກຕ້ອງຕາມກະຕິກາ ຂາຍເຫຼົ້າ ຂາຍເບຍ ຂາຍຢາ ອີ່ຫຍັງກະຖືວ່າເປັນຖືກຕ້ອງ ນັ້ນກະເປັນຄົນດີໄດ໋. ແຕ່ວ່າຄວາມດີນັ້ນຕິລະບາດນີ້ ທີ່ພະພຸດທະເຈົ້າເພິ່ນສອນນັ້ນ ເປັນເສັ້ນທາງໃນແນວທາງອະລິຍະສັດນີ້ ມັນຈະຕ້ອງຜ່ານໃນຄວາມລະອຽດໄປ ເຮົາກໍຕ້ອງສຶກສາໄປ ແມ່ນບໍ່ລະ? ຊິໃຊ້ ຊິຈ່າຍ ຊິກິນອັນໃດ ຊິໃຊ້ອັນໃດ ເພິ່ນກໍໃຫ້ຄອງເຈົ້າຂອງ ຄອງຕົນໄວ້ ຄອງງານໄວ້ ເພິ່ນວ່າ. ບາງເທື່ອບໍ່ໄດ້ເວົ້າເລື່ອງຄົນ ກໍເວົ້າເລື່ອງຄວາມ ເພິ່ນຍັງເວົ້າຫັ້ນເດ້ ນັກປາດຄະນາຈານເພິ່ນເວົ້ານະ ຄວາມດີ ຄວາມຊົ່ວຫັ້ນເດ້ຊັ້ນ. ເຮົາຕ້ອງໄດ້ສຶກສາ ຕ້ອງໄດ້ສຶກສາໄປ ພິຈາລະນາໄປ. ຄວາມງາມອັນນີ້ກໍຄືງາມທາງຕົ້ນ ງາມກາງ ງາມບັ້ນປາຍ ກໍຄືຊີວິດບໍ່ຕິດບາບນັ້ນເອງ ຖ້າຊິສະຫຼຸບລົງແລ້ວແມ່ນບໍ່? ສຶກສາຫຼາຍແງ່ຄືກັນ ເພາະຊີວິດຂອງເຮົາກໍມີຫຼາຍດ້ານ ເຊັ່ນ ອຸປະກິເລດທັງ 16 ຢ່າງອັນນີ້ ເຮົາກໍຕ້ອງໄດ້ສຶກສາ ຕ້ອງໄດ້ຍິນໄດ້ຟັງ ຕ້ອງໄດ້ອ່ານບ້າງ ຫຼືຈັ່ງໃດກໍຢ່າ ແຕ່ເພິ່ນຫຍໍ້ລົງມາ ພຽງແຕ່ວ່າບໍ່ມີຄວາມປະໝາດ ກະຢູ່ແບບປົກກະຕິໄດ້ ແລ້ວກະບັນລຸທຳ. ເຮັດຈັ່ງໃດຊັ້ນນະ? ຊິໄປແບບໃດກໍເປັນຄຸນທຳໝົດ ຂໍໃຫ້ເຮົາເຮັດອີ່ຫຼີນັ້ນເດ້ລະ ແມ່ນບໍ່ລະ? ນັ້ນລະ ຈັ່ງວ່າເພິ່ນວ່າງາມ ກໍບໍ່ໄດ້ງາມຄືຊາວບ້ານຊາວໂລກເພິ່ນ. ພະພຸດທະເຈົ້ານັ້ນ ງາມກໍຄືຈິດບໍ່ຕິດບາບ ກາຍບໍ່ຕິດບາບ ຊິເຮັດຫຍັງກໍບໍ່ຕິດບາບເບິດ ນັ້ນເຫັນບໍ່? ເຮົາເອົານັກປາດຄະນາຈານ ເອົາມານ້ອມມາເປັນຄູຂອງເຮົາ ຕັ້ງເປົ້າໄວ້ເດ້ ມາປະຕິບັດທຳ ມາເພື່ອຫຍັງ ມາເຮັດອີ່ຫຍັງ ຕັ້ງໄວ້ຢູ່ເລື້ອຍ ອະທິຖານຈິດໄວ້ຢູ່ເລື້ອຍ ໂຕນີ້ບໍ່ເສຍຫຼາຍນະຄະ. ແມ່ນເຮົາຢູ່ບ້ານກໍຄືກັນ ຊິຮັກສາສິນຫ້າກໍສາທຸເດີ ມື້ນີ້ຂ້ານ້ອຍຊິຕັ້ງໃຈຝຶກ ຊິຮັກສາສິນຫ້າ ຊິປະຕິບັດທຳ ສ້າງຄຸນງາມຄວາມດີ ລະເວັ້ນຄວາມຊົ່ວ ມື້ໜຶ່ງຄືນໜຶ່ງກໍວ່າໄປ ສິນແປດ ສິນຫຍັງກໍໄດ້ ເວລາອັນໃດກໍບໍ່ທໍ່ສັດຈະ ມັນຢາກເຮັດ ມັນຢາກອົດ ມັນກໍຕ້ອງອົດຕ້ອງທົນ ເພາະມັນມີເຄື່ອງຄອບໄວ້ ຄືສິນຂັງຄຸກຈັ່ງຊີ້ແມ່ນບໍ່? ວ່າສິນທີ່ເຮົາຊິພິຈາລະນາຕໍ່ໄປອີກ ມັນມາຊຶມຊາບດ້ວຍປັນຍາຂອງເຮົານີ້ ເຮົາຈະຮູ້ເອງເລີຍ ເພາະເຮົາບໍ່ໄດ້ຂ້າສັດ ມັນກໍຈະມີຄວາມສົງສານ ມີປັນຍາ ມີຄວາມເມດຕາ ກະລຸນາ ມຸທິຕາ ກໍສາມາດບໍ່ເຮັດ ອິນຊີຂອງເຮົາກໍແກ່ໄປຕາມລຳດັບລຳດັບ ແມ່ນບໍ່? ນັ້ນລະ ຈັ່ງວ່າເພິ່ນວ່າ ມີພະວິໄນໄວ້ ພະພຸດທະເຈົ້າເພິ່ນຕັດສະຮູ້ມາບອກ ກະຍ້ອນ ຜູ້ເຮົາຍັງອ່ອນຫັດ ເວົ້າງ່າຍໆ ອ່ອນອິນຊີຢູ່ ກໍເລີຍຕ້ອງໄດ້ອາໄສຍ່າງນຳທາງ ອາໄສຫຼັກການ ກະຄືເຮົາຕັ້ງອົກຕັ້ງໃຈຝຶກໄປຢູ່ນີ້ລະ ຢູ່ທີ່ກາຍກັບຈິດອັນນີ້ ກາຍກັບຈິດອັນນີ້ຄົນລະຢ່າງ ແມ່ນບໍ່ລະ? ແຕ່ເຂົາອາໄສກັນ ຈັບປະເດັນລົງໂຕປະຕິບັດ ທັງສະມະຖະວິປັດສະນາກໍໄດ້ ແມ່ນບໍ່ລະ? ອັນຝ່າຍໜຶ່ງ ເຮົາກໍຕ້ອງໄດ້ອາໄສເຂົາ ຈັ່ງວ່າເພິ່ນວ່າ ຖ້າຊິເວົ້າແບບມັນເປັນຄູ່ເປັນຄູ່ຢູ່ກໍໄດ້ ຍອດອັກກະຕັນຍູຄືກາຍ ເພິ່ນກໍປຽບທຽບໃຫ້ເຮົາໄດ້ ພໍແຕ່ໃຫ້ເຮົາ ບໍ່ໃຫ້ເຮົາຫຼົງໄຫຼແຮງເລື່ອງກາຍກໍໄດ້ ຫາມາໃຫ້ມັນກິນວ່າຊັ້ນ ເປັນທາດມັນ ອັນໃດກະວິຕາມິນໂຕໃດກະເຮັດນຳ ຢາກນອນຢາກກິນ ຕ້ອງອາບນ້ຳ ຂັດສີສະວີວັນ ເຮັດນຳ ແຕ່ເຂົາແກ່ ເຂົາກະບໍ່ໄດ້ໄປສົນໃຈ ເຂົາຊິເຈັບກະບໍ່ໄດ້ໄປກ່ຽວກັບໃຜເລີຍ ເຂົາຊິຕາຍ ເຂົາກະຕ້ອງໄປຕາມເລື່ອງ ຈັ່ງວ່າມັນໜ້າສຶກສາໝ່ອງນີ້ເອງແມ່ນບໍ່? ຖ້າເຮົາບໍ່ສຶກສານີ້ ເຮົາຊິມາຢຸດຢູ່ແຄ່ນີ້ ເຮົາຊິທຸກຫຼາຍເດ້ ເພາະວ່າຕາເຫັນຮູບ ຫູຟັງສຽງນີ້ ກໍນຶກວ່າແມ່ນແລ້ວ ດີແລ້ວ ຄັກແລ້ວ ແມ່ນບໍ່? ຄົນດີກໍເປັນຄົນດີແລ້ວ ແຕ່ຄວາມດີ ອັນໃດມັນເປັນຄວາມ ກະໝາຍເຖິງນາມະທຳນັ້ນເອງ ຖ້າຊິແປໄປຈັ່ງຊີ້ກໍໄດ້ ແມ່ນບໍ່ລະ? ເພາະຕ້ອງຮຽນເລື່ອງຮູບເລື່ອງນາມນັ້ນເອງ ນີ້ລະ ຈັ່ງວ່າເພິ່ນວ່າ ເຮັດໄປຕັ້ງອົກຕັ້ງໃຈ ທັງຜູ້ເວົ້າ ແລະ ຜູ້ຟັງ 50 ປີ 100 ປີ ຊິຍັງບໍ່ນໍ ຊິມີຜູ້ມາເວົ້າເລື່ອງທາງດັບທຸກໃຫ້ເຮົາຟັງບໍ່? ມາເຫັນແກ້ວແລ້ວກະກຳເອົາສາກ່ອນ ຢ່າພ້າວມອງຂ້າມ ຢ່າພ້າວປະຕິເສດ ຢ່າພ້າວປະໝາດ ຢ່າໃຫ້ກິເລດເຂົ້າມາຄອບຄອງເຮົາ ໂອກາດເຮົາດີພໍແຮງແລ້ວ ຖາມໂຕເອງໄປເລື້ອຍໆ ມາປະຕິບັດທຳເພື່ອຫຍັງ? ມີເພື່ອສາກ່ອນກໍບໍ່ໄດ້ເສຍຫຼາຍເດ້ ມາຢູ່ມາວັດເສຍສະຫຼະກໍບອກມັນ ປະຕິບັດເພື່ອຊິຊຳແຫຼຊຳລະກິເລດຕັນຫາອັນນີ້ລະ ມັນມືດມົນອົນທະການ ເພາະວ່າເພິ່ນແປໃຫ້ເຮົາຄັກລະ ຊອບຂ້າສັດຕັດຊີວິດ ຊອບບຽດບຽນຜູ້ອື່ນ ອາຍຸມັນສັ້ນແນ່ ບາງເທື່ອເພິ່ນກໍເອົາໄປໃຊ້ຕາຍງ່າຍ ເກີດອຸບັດຕິເຫດຈັ່ງຊັ້ນຈັ່ງຊີ້ ແຕ່ລະເລື່ອງລະອັນ ແງ່ນີ້ອາດຈະມາຊ່ອຍຜູ້ປະຕິບັດໄດ້ໃນຂະນະທີ່ວາງກຳກະໄດ້ ເພາະເຂົາເຮັດເຫດເຮັດປັດໄຈແບບນີ້ມາແລ້ວຫັ້ນ ມັນກະດີກວ່າເຮົາບໍ່ສຶກສາຢູ່ເດ້ ທຸກກໍຄ່ອຍຜ່ອນຄາຍລົງກະມີ ແມ່ນບໍ່ລະ? ການຕົວະການລາຍ ເຂົາມາຕົ້ມເອົາເງິນເອົາທອງ ຫຼົງເຊື່ອເຂົາ ແຕ່ຖ້າເຮົາສຶກສາເລື່ອງພະພຸດທະເຈົ້າເພິ່ນຕັດໄວ້ແລ້ວນີ້ ທຸກເລື່ອງໃນສາກົນລະໂລກອັນນີ້ບໍ່ໄດ້ເກີດລອຍໆ ມັນເປັນກຳຂອງສັດຈິງໆ ມັນໄດ້ມີການກະທຳເກີດຂຶ້ນ ເພາະອາການເກີດຂອງເຮົາໄດ້ເກີດມາແລ້ວ ຊິເກີດເປັນຫຍັງກະທຸກ ເພິ່ນວ່າ ພະພຸດທະເຈົ້າວ່າ ແຕ່ເຮົາຕັ້ງໃຈສຶກສາເດ້ ຄຳເວົ້າຄຳຕັດຈັ່ງຊີ້ ຄືຈັ່ງປຽບຄືເຫັດນີ້ ມັນໂຜ່ອອກຈາກດິນ ດິນກໍຕ້ອງຕິດເຫັດນັ້ນມາ ເຮົາເຫັນຢູ່ບໍ່? ຍາມລ້າງເຫັດກໍຄຶດໄປແລ້ວ ແມ່ນເຮົາຊິອາໄສສັນຍາຝຶກຢູ່ກໍບໍ່ເປັນຫຍັງເດ້ ເພາະເຮົາຕ້ອງຮຽນກັບສັນຍາກັບສະຕິນີ້ເອົາຄູ່ກັນໄວ້. ຖ້າສັນຍາມາ ຖ້າເຮົາຂາດສະຕິ ມັນກໍເຜີເລີໄປ ເພາະວ່າສັນຍາທີ່ຝ່າຍຊົ່ວ ມັນກໍຕີກອບເຂົ້າທຳຊອບໃຫ້ເຈົ້າຂອງຄືກັນ ມັນກໍຕ້ອງຊວນຄຽດ ຊວນຊັງ ຊວນຄິດບໍ່ດີ ປາກອອກກໍບໍ່ດີ ທຳກໍບໍ່ດີ ຈິດໃຈເສົ້າໝອງ ຄິດກໍແຕ່ລົບ ນັ້ນພາສາໃໝ່ເພິ່ນ ປາກອອກກໍຄິດລົບໄດ້. ແຕ່ວ່າຖ້າເວົ້າເລື່ອງທຳລະອຽດນີ້ ກະແສຊີວິດຂອງເຮົານີ້ ຕ້ອງໄດ້ສຳລວມລະວັງອິນຊີຂອງເຮົານີ້ ເບິ່ງດູ ມາເປັນຕາສະອອນແທ້ ແມ່ນບໍ່? ໄດ້ສຳລວມເດ້ ໂກດເທື່ອໜຶ່ງນີ້ ມັນຈະມີເຂົ້າມາຢູ່ໃນ ຂັນສັນດານເຮົາ ເປັນອັດທະຍາໄສເຮົາ ເປັນໜ້າຢ້ານບໍ່? ເອົ້າ ບາງເທື່ອນີ້ເຮົາອາດຈະສຶກສາ ອາດຈະພາວະນາໄດ້ກັບຫຍັງ ເຮົາກໍເອົາມາພິຈາລະນາ ເຮັດຈັ່ງໃດນໍ ຈັ່ງຊິເຮັດໄດ້ຄືເພິ່ນ ແມ່ນບໍ່ລະ? ແມ້ແຕ່ນຳນິທານ ນິທານອີ່ຫຍັງກໍຄືກັນ ແມ່ຊີໄດ້ຫຼາຍເລື່ອງ ໄດ້ຄວາມຄິດ ໄດ້ເຂົ້າໃຈ ບໍ່ແມ່ນວ່າໄດ້ບັນລຸທຳເດ້ ແຕ່ເປັນຫົນທາງທີ່ໃຫ້ເຮົາໄດ້ເຂົ້າໃຈ ມັນເຂົ້າໃກ້ການສຶກສາສາກ່ອນ ແລ້ວກໍມາເຂົ້າໃຈເດ້ ມັນຈັ່ງຊິສາມາດເຂົ້າເຖິງທຳໂຕນີ້ ໂຕນີ້ ຈັ່ງຊິ ອໍ ແມ່ນຈັ່ງຊີ້ອີ່ຫຼີນັ້ນ ເຫັນຄວາມຮູ້ສຶກແມ່ນບໍ່ລະ? ອັນນີ້ຊິເຮັດຈັ່ງໃດ? ຍັງວ່ານິທານເພິ່ນເວົ້າເລົ່າມາ ອັນນັ້ນອັນນີ້ ບາງເທື່ອນີ້ເພິ່ນກະ ພະພຸດທະເຈົ້າເພິ່ນກະຊິເລົ່າເລື່ອງ ເພິ່ນກະມີກຳຄືກັນ ແຕ່ເພິ່ນຫາກເໜືອກຳ ບໍ່ມີຕົວຕົນໄປຮອງຮັບກຳນັ້ນເອງ ເພິ່ນກະເລີຍບໍ່ໄດ້ມາທຸກມາລຳບາກ ບໍ່ມີໂຕໃດທີ່ຊິໄປຮອງຮັບກຳໂຕນັ້ນນີ້ ຄືປະເດັນສຸດທ້າຍເລີຍເດ້ ເຮົາຈັບປະເດັນທີ່ສຶກສາເບິ່ງແລ້ວ ກະຄືກັນ ມັນບໍ່ຮູ້ກໍຕ້ອງສຶກສາສາກ່ອນແມ່ນບໍ່ລະ? ເພິ່ນຈັ່ງວ່າ ເພິ່ນວ່າ ຖ້າບໍ່ທັນໄດ້ຮຽນຮູ້ກໍຢ່າຟ້າວໄປເຮັດ ຖ້າເຮັດນະມັນເສຍ ບໍ່ວ່າຝ່າຍໂລກຄືກັນ ແຕ່ບາງເທື່ອ ຖ້າມັນໄດ້ເຮັດເສຍໄປແລ້ວ ຫຼືໃນການສຶກສາເຮົາອາດຈະທົດສອບທົດລອງ ຜິດພາດເປັນຄູ ອັນນີ້ກໍໄດ້ຢູ່ ແຕ່ຖ້າເຮົາບໍ່ໄດ້ສຶກສາຈັ່ງຊີ້ ມັນກໍໄດ້ແຕ່ເສຍໃຈ ດີໃຈ ພໍໃຈ ແລ້ວກໍເລື່ອນລອຍໄປຕາມກິເລດຕັນຫາ ກະບໍ່ໄດ້ປະໂຫຍດຄືກັນ ເພິ່ນວ່າ. ຈັ່ງວ່າທຸກເລື່ອງ ເຮົາສະໝັກເປັນນັກຮຽນວິຊາດັບທຸກ ເປັນນັກສຶກສາເລີຍ ຕ້ອງເອົາຈິງເອົາແມ່ນຄືກັນ ເຮັດຫຼິ້ນບໍ່ໄດ້ ໝາຍເຖິງຊີວິດເຮົາຄືກັນ ແມ່ນບໍ່ລະ? ບໍ່ແມ່ນວ່າຊິອັນນີ້ ຈັບປາຫຼາຍທາງຫຼາຍກະບອດບໍ່ໄດ້ ອັນນັ້ນກະຊິເອົາ ອັນນີ້ກະຊິເອົາ ມີໝົດສູ່ອັນ ກະເລີຍອິນຊີມັນອ່ອນ ເພິ່ນວ່າ. ບາດນີ້ເພິ່ນປຽບທຽບເດ້ ບາດນີ້ຄູບາອາຈານເພິ່ນເທດປຽບທຽບຄືໄຟສາຍນີ້ວ່າຊັ້ນ ເພິ່ນວ່າ ສະມາທິເຮົາບໍ່ແກ່ ມັນກະຈາຍໄປທົ່ວ ໄຟມັນກະບໍ່ຮຸ່ງ ແຕ່ຖ້າມັນພາດໄປໜ້າດຽວ ປັບໃຫ້ເປັນໜ້າດຽວ ຄວາມສະຫວ່າງກ້າ ຄວາມແຈ່ມໃສ ຄວາມທີ່ມັນເປັນເລົາແຮງໆ ມັນກະມີກຳລັງແຮງ ເຫັນ ແລ້ວກໍມີເປົ້າໝາຍ ເພິ່ນວ່າ. ເວົ້າສ່ຳນີ້ເຮົາກະສົນໃຈສຶກສາໄປຫາຈອບເບິ່ງບ້າງນັ້ນນີ້ ກະຈັ່ງວ່າເພິ່ນວ່າ ມອງທຳກະຢ່າສະໄປມອງຕ່ຳ ຢ່າເອົາໄວ້ລອງ ການຫາເງິນຫາທອງເຮົາກະສາທຸຢູ່ດອກ ແຕ່ເອົາໄວ້ລອງພະທຳເດ້. ທຳອັນນີ້ ອີກຄືເວົ້າລະ ອີກ 50 ປີ 100 ປີ ຊິມີຜູ້ມາວ່າພາເວົ້າດັບທຸກບໍ່? ການເກີດຂອງເຮົາ ຖ້າໄປສຶກສາເບິ່ງກະໜ້າກົວມາກ ຈັກຊິໄດ້ເກີດມາເປັນຄົນຫຼືບໍ່ ວ່າ ເອົາຈັ່ງຊີ້ກະໄດ້. ແຕ່ຖ້າສຶກສາດີແລ້ວ ໂອ້ ໂລດເຮັດປັດຈຸບັນນີ້ຫານີ້ ເຮົາຢາກເປັນຈັ່ງໃດກະເຮັດ ແນ່ ດີບໍ່? ພຸດທະສາສະໜານີ້ ແມ່ນຊິໜ້ອຍນິດ ກະເປັນສາສະໜາຜູ້ທີ່ມຸ່ງຈິງໆ ຫຼຸດພົ້ນຈິງໆ ມີຄວາມໝັ້ນໃຈແບບນີ້ແມ່ນບໍ່ຄະ? ເຮົາຈັ່ງມີເປົ້າໝາຍເດ້. ພໍເຮົາມີຕົ້ນທາງແລ້ວ ເຮົາກໍຊິປະຕິບັດເພື່ອຫຍັງ? ມາໂກນຜົມໂກນເກົ້າມາຫຍັງລະ? ມາກິນເຂົ້າເຖົ້າຕາຍຊື່ໆບໍ? ມາເວົ້າພື້ນຄົນ ມາເຮັດກິເລດຕັນຫາຄືເກົ່າບໍ? ໂອ້ຍ ບໍ່ ເຮົາບໍ່ເອົາ ເຮົາບໍ່ເປັນໝູ່ມັນ. ຝ່າຍຕັນຫານີ້ ເຮົາຕ້ອງແຍກອອກຈາກທາງມັກເລີຍເດ້. ຖ້າເຮົາປະຕິບັດຈິງໆ ສາຍອະລິຍະມັກນີ້ ເພິ່ນກໍຈະແຍກໃຫ້ເຮົາຢູ່ແລ້ວ. ກະສະຕິອັນນີ້ລະ ລະລຶກໄດ້ ຫົນທາງຊິຍ່າງອັນນີ້ລະ ລະລຶກໄດ້ວ່າອັນນີ້ຜິດ ອັນນີ້ຖືກ ເພາະເພິ່ນເຫັນສາຍທາງຂອງຄວາມບໍ່ຮູ້ອັນນີ້ ແມ່ນບໍ່ລະ? ສ່ຳນີ້ເຮົາບໍ່ຮູ້ ເຮົາຕ້ອງພາວະນາ ໃຄ່ຄວນນ້ອມເຂົ້ານ້ອມອອກ ເບິ່ງອັນຫຍາບເອົາເຂົ້າມາທາງໃນ. ເຂົາດ່າຫົວກໍບໍ່ມີເວລາຄຽດ ເປັນໄປໄດ້ນະຄະ ໂຕນີ້. ເອົາມາໃສ່ໃນຊີວິດປະຈຳວັນຂອງເຮົາ ເຮັດໄປເລື້ອຍໆ ເລື້ອຍໆ. ເພາະໝວດທຳອັນນີ້ ຄັນຊິເວົ້າພໍໃຫ້ເຮົາເຂົ້າໃຈ ກໍຄືຈັບມາເບິ່ງ ແລ້ວກໍເອົາມາໃຄ່ຄວນ. ຄັນວ່າສາຍທາງເພິ່ນກໍວ່າໂຍນິໂສມະນະສິການ. ສິ່ງທີ່ມັນຕ່າງໆນັ້ນ ມັນເປັນຍ້ອນຫຍັງ? ມັນຜິດພາດຕໍ່ຊີວິດເປັນເລື່ອງຫຍັງ? ເຮົາທຸກຢູ່ດຽວນີ້ເປັນຈັ່ງໃດ? ນີ້ຝ່າຍບາບ ນີ້ຝ່າຍບຸນ ນີ້ຝ່າຍດີ ນີ້ຝ່າຍຊົ່ວ ແຍກເບິ່ງຢູ່ຫັ້ນ. ນີ້ ພໍເຮົາເຮັດມາໃນລະດັບຕົ້ນໆໄດ້ແລ້ວແບບນີ້ ເຮົາຈະເຫັນຈິດເຫັນໃຈເຮົາເດ້ບາດນີ້. ແຍກອາລົມອອກຈາກຈິດໄດ້ເດ້ບາດນີ້. ອ້າວ ຄືຊິເກັ່ງເດ ເປັນໄປໄດ້ນະຄະ. ເພາະຈິດອັນນີ້ຂ້ອຍບໍ່ໄດ້ຮັບຜິດຊອບອີ່ຫຍັງນຳເຈົ້າເດ້. ມີໜ້າທີ່ຂ້ອຍຄິດ ຂ້ອຍລະລຶກຮູ້ແລ້ວກໍແລ້ວ. ແຕ່ເຮົາຈະເຫັນອາການທີ່ເຂົາທຳງານເປັນໝູ່ເລີຍ. ແຕ່ໃນຊ່ວງທີ່ເຮົາຝຶກຢູ່ໃນການເດີນມັກນີ້ ກໍຈັ່ງວ່າເພິ່ນວ່າ ມັນກໍຈະຕ້ອງມີເຫດມີຜົນປ້ອນເຂົາໄປ ແມ່ນບໍ່? ປ້ອນເຂົາໄປເລື້ອຍໆ. ຄັນເຮົາບໍ່ມີເຫດມີຜົນຫຼາຍ ກໍມີແຕ່ໂຕນີ້ສາຍຕັນຫາ ມັນຢາກໄດ້ແທ້ໃດ ຢາກໄດ້ທ່າດຽວ ມັນບໍ່ໄດ້ດັ່ງໃຈ ມັນກໍຄຽດ ກະຟຶດກະຟາດ ມີວາຈາ ມັນກໍເວົ້າອອກມາບໍ່ດີ ກໍມັນມີຕົວມີຕົນ ແມ່ນບໍ່? ແຕ່ທີ່ເວົ້າເລື່ອງກະແສຈິດທີ່ເຮົາມີຄວາມຕິ ຄວາມຄິດບໍ່ດີ ຄັ້ງໜຶ່ງ ມັນຈະເປັນ ຖ້າເວົ້າໄປຕາມພໍເຮົາຊິເຂົ້າໃຈ ກໍຄືມັນມາສະສົມໜ່ວຍຈິດຫັ້ນນະ ພໍຊິເຂົ້າໃຈໄດ້. ແມ່ຊີພັດປຽບໃສ່ໂຕນີ້ເດ້ ປຽບໃສ່ຫຍັງວະຕິ ປຽບໃສ່ຄືກັນກັບອັນຟິມໜັງນີ້ແມ່ນບໍ່? ໄດ້ຟັງໄດ້ຍິນມາ ຈັກໄດ້ຍິນມາແຕ່ໃສກະຢ່າ ແຕ່ເອົາມາຈອບເບິ່ງ ແລ້ວກະພາວະນາ ມັນແມ່ນຄວາມເພິ່ນເດ້. ບາງເທື່ອມັນຂາດຕາຍໃນຊາດນີ້ ມັນກະເອົາໄປຕໍ່ ຕໍ່ພົບຕໍ່ຊາດ ແຕ່ມັນຍັງດີໃຈຢູ່ວ່າເຮົາເຮັດປັດຈຸບັນນີ້ ເພາະສາຍນິບພານນີ້ເພິ່ນຈະຕ້ອງຝຶກຢູ່ກັບປັດຈຸບັນຂະນະຈິດດຽວນີ້ ແກ້ຜັງໃນຊີວິດກໍຕ້ອງແກ້ໃນດຽວນີ້ ເຮົາຊິລໍບໍ່ໄດ້ເລີຍ ບໍ່ຕ້ອງໄປຂໍກັບໃຜເລີຍ ເຮັດຕາມໃຫ້ເຫັນຈິງຮູ້ຈິງໂຕນີ້ໄປ ແລ້ວມັນຊິເກີດພູມປ້ອງກັນຂຶ້ນມາ ເກີດຄວາມຮູ້ຂຶ້ນມາ ເກີດຄວາມເຂົ້າໃຈຂຶ້ນມາ ແລ້ວມັນຊິໝັ້ນໃຈເລີຍ. ເຮົາບໍ່ຢາກໄປນະລົກ ເຮົາກະເຮັດໃຫ້ມັນພົ້ນບາບໄດ້. ສາຍພະອະລິຍະເພິ່ນມີເລີຍ ຊັດເຈນ. ຖ້າເຮັດໄດ້ຈັ່ງເພິ່ນວ່ານີ້ແມ່ນບໍ່? ເອົ້າ ຈິດເຮົາບໍ່ເປັນບາບ ບາບຢູ່ໃສ? ບາບເປັນຈັ່ງໃດ? ເຮົາຕ້ອງສຶກສາເດ້ ໜ້າຕາມັນເປັນຈັ່ງໃດບາບ ແມ່ນບໍ່ລະ? ຄືເສົ້າໝອງ ຄືມັນກັງວົນ ຄືມັນຄຽດ ມັນຊັງ ມັນຂັດ ມັນຂ້ອງ ເສົ້າໝອງ ບໍ່ເບີກບານ ເປັນຂ້ອງເປັນຄາ ຢູ່ຊື່ໆ ໜັກອຶກຊຶກຢູ່ຫັ້ນ ເຫັນບໍ່? ເຄີຍໜັກບໍ່? ໜັກອົກໜັກໃຈ ບີບຄັ້ນນັ້ນ ຢູ່ນຳໃຜກໍມີ ແຕ່ເຮົາບໍ່ຮູ້ຊື່ໆ. ເພິ່ນເວົ້າໄດ້ເດ້ ເຫັນໜ້າຕານີ້ເຮົາເວົ້າໄດ້ເດ້ ແຕ່ກີ້ເຮົາເວົ້າບໍ່ໄດ້ ເປັນອີ່ຫຍັງ ເປັນອີ່ຫຍັງຢູ່ຫັ້ນແຫຼ້ວ ແມ່ນຢູ່ບໍ່? ເອົ້າ ຟັງເທດກໍຟັງມາຫຼາຍຢູ່ ແຕ່ມັນບໍ່ເຂົ້າໃຈ ມັນກໍບໍ່ຮູ້ເດ້. ນັ້ນລະ ຈັ່ງວ່າເພິ່ນວ່າເຮັດໃຫ້ມັນລະອຽດໄປຕາມເພິ່ນສັ່ງສອນນັ້ນລະ. ກາຍເຮົາກະເຮັດໄປ ນ້ອຍໃຫຍ່ກະບໍ່ຖິ້ມ ເພາະຜູ້ທີ່ຊິເຂົ້າໃຈໄດ້ນີ້ ກໍຄືຜູ້ມີພາວະນາ ຊີວິດທີ່ມີຄ່າອັນນີ້ ຕ້ອງຮູ້ດ້ວຍການພາວະນາ. ພາວະນາແປວ່າອີ່ຫຍັງລະ? ພາວະນາກໍແປວ່າເຂົ້າສູ່ລະບົບຄວາມຖືກຕ້ອງຕາມຄຳສັ່ງສອນພະພຸດທະເຈົ້າ ເພິ່ນສອນອີ່ຫຍັງນັ້ນ ແນວທາງດັບທຸກນີ້ ຄູບາອາຈານເພິ່ນພາເວົ້າພາເຮັດນີ້ ແລ້ວຊີວິດຂອງເຮົາເບິ່ງແລ້ວ ຄິດແລ້ວ ເຮັດແລ້ວ ກໍຢູ່ທີ່ການທີ່ຊິຕັ້ງໃຈບໍ່ລະ? ບາງເທື່ອມາຈາກການອຶດຢາກໝາກແຄ້ນ ເພິ່ນກໍເວົ້າເລື່ອງທານແມ່ນບໍ່? ທານກໍຢາກທານ ກໍເຮັດໄປເບິ່ງ ນ້ອຍໃຫຍ່ກໍຟັງໄປ ຝ່າຍຟັງ ຝ່າຍສຶກສາ ອັນນີ້ກໍບໍ່ໄດ້ລືມແມ່ນບໍ່ລະ? ພໍເຮົາເຮັດໄປເຮັດໄປ ອັນນີ້ບໍ່ຖືກ ແຕ່ກີ້ເຮັດດົນລະ ຢຸດໄດ້ ເຊົາໄດ້ ແກ້ຜັງຊີວິດກໍແກ້ໃນຊາດນີ້ພົບນີ້ເລີຍ. ຄູບາອາຈານເວົ້າຄັກແລ້ວ ຢາກໄດ້ຈັ່ງໃດເຮັດເອົາໂລດ ຂໍໃຫ້ມັນຮູ້ຈັກເຈົ້າຂອງເດ້. ຄົນເຮົານີ້ມັນບໍ່ຮູ້ຈັກໂຕເອງ ກໍຄືຕົ້ນໃຫຍ່ໃຈຄວາມ ກໍໃນການທີ່ອຸປະກິເລດ 16 ຢ່າງຫຍໍ້ລົງມາຄືຄວາມບໍ່ປະໝາດເທົ່ານັ້ນ. 16 ຢ່າງມີຫຍັງແດ່ ເພິ່ນກໍບອກເຮົາແລ້ວເດ້. ອະຄະຕິທັງຫົກທັງເກົ້າ ແລ້ວກໍຄຽດຊັງຂັດຂ້ອງຂຸ່ນເຄືອງ ຕີສະເໝີນຳໝູ່ນະ ເຈົ້າຂອງສ່ຳເພິ່ນ. ຄັນເຈົ້າຂອງບໍ່ຮູ້ຈັກເຈົ້າຂອງຢູ່ແລ້ວ ຫຼຽວເບິ່ງເບິ່ງ ໂອ້ຍ ຊິພາສາຫຍັງນໍ ຊິຮູ້ຈັກອີ່ຫຍັງ ເວົ້າທຳກໍເວົ້າໄປຈັ່ງຊັ້ນລະ ປະໝາດໄປ. ເຮົາເກັ່ງກວ່າ ເຮົາເກັ່ງກວ່າຢູ່ຫັ້ນແຫຼ້ວນະ ເຫັນບໍ່? ເຈົ້າຂອງດ້ອຍກວ່າກໍວ່າເຈົ້າຂອງສະເໝີ ເຈົ້າຂອງສະເໝີກໍວ່າເຈົ້າຂອງສູງກວ່າ ຮູ້ເບິດລະ ອີ່ຫຍັງກໍໄດ້ ຈັ່ງຊີ້ນະ. ນັ້ນລະກໍຄືໝາຍຕົວທິດຖິມານະອັນນີ້ ເອົາໄປເອົາມາລວມລົງໃນການແຍກດີແຍກຊົ່ວແລ້ວ ພໍຊິເຂົ້າໃຈແລ້ວ ກໍມາແຍກຝ່າຍຕັນຫາເດ້. ເຮົາຮູ້ຈັກໜ້າຕາຂອງມັນເດ້ ຕັນຫານີ້. ຖ້າຝ່າຍຢາກ ຢາກໄດ້ ຢາກມີ ຢາກເປັນ ຖ້າເຮົາບໍ່ພາວະນາ ເຮົາກໍຊິບໍ່ຈັກການວ່າມັນບຽດບຽນກັນ ມັນໂລບ ມັນບໍ່ຊອບທຳ ມັນບໍ່ຮູ້ຈັກເຈົ້າຂອງນຳໝູ່ນັ້ນ. ເຮົາກໍເລີຍຈຳເປັນຈະຕ້ອງໄດ້ສຶກສາຕາມລຳດັບໄປເລື້ອຍໆ ເລື້ອຍໆ ແມ່ນບໍ່ລະ? ເຮົາສຶກສາຕາມເພິ່ນບອກຈັ່ງຊີ້ ເຮັດໄປ ຕັ້ງອົກຕັ້ງໃຈ. ຂອງຈັ່ງຊີ້ຊິໄດ້ມາໂດຍທີ່ເຮົາບໍ່ໄດ້ສຶກສາເລົ່າຮຽນ ບໍ່ໄດ້ຟັງໄດ້ຍິນ ບໍ່ມີທາງ ເພາະເປັນທຳມະທີ່ຄົນເລວໆເສບບໍ່ໄດ້ ຝ່າຍສະມາທິກໍໄດ້ ຄືຈິດມັນບໍ່ຕັ້ງໝັ້ນ ມັນບໍ່ຢູ່ດອກ ມັນໂລເລ ແມ່ນບໍ່ລະ? ພໍໂລເລກໍຢູ່ໃກ້ຄວາມສົງໄສ ຄວາມສົງໄສຢູ່ໃກ້ຄວາມຫຼົງເດ້ລະບາດນີ້ ແມ່ນບໍ່ລະ? ສິນອັນນີ້ເພິ່ນກໍຕັ້ງໄວ້ມາດວັດຂໍ້ເສຍກໍຄື ຄຸມກາຍ ຄຸມວາຈາ ຄຸມໃຈອັນນີ້ໄວ້ ບໍ່ໃຫ້ບຽດບຽນຜູ້ອື່ນ ບໍ່ໃຫ້ບຽດບຽນເຈົ້າຂອງ ເພາະມັນສູນແລ້ວມັນກໍຢາກໄປຕີ ແລ້ວກໍຢາກໄປເວົ້າ ຢາກໄປດ່າ ເພິ່ນກໍແຍກກໍຍ່ອຍອອກມາ ຢ່າໄປຕົວະໄປລາຍ ຢ່າໄປຂ້າໄປຕີ ຢ່າໄປເວົ້າວາຈາຫຍາບຄາຍ ເວົ້າແລ້ວຄົນຊັງ ເວົ້າແລ້ວມັນທຳໃຫ້ເຮົາບຽດບຽນໂຕເອງ ມີວາຈາ ກໍຄືຊີວິດຂອງເຮົານີ້ ສະຫຼຸບແລ້ວກໍຢູ່ກັບກຳ ແມ່ນບໍ່ລະ? ກຳກັບເຫດປັດໄຈນີ້ອັນດຽວກັນເດ້ ເພາະວ່າການທີ່ໄດ້ເກີດມາເປັນມະນຸດແລ້ວ ກໍຄືມາຕາມເຫດຕາມປັດໄຈນີ້ແມ່ນບໍ່ລະ? ເຫດປັດໄຈກໍຄືມາກັບກຳທີ່ເຄີຍເຮັດໄວ້ ຂ້ອງຄາກັນໄວ້ນັ້ນນີ້ ມັນກໍມາໃຫ້ເຮົາເຫັນ ພາວະນາໄປ ໄປຕາມລຳດັບ ຈິດຂອງເຮົາມີປັນຍາ ຮູ້ໄປ ຮູ້ໄປ ເຫັນໄປ ລະໄປ ແມ່ນບໍ່ລະ? ນັ້ນລະ ຈັ່ງວ່າເພິ່ນວ່າ ຢູ່ກະໃຫ້ຢູ່ຢ່າງມີສັກສີ ປາດເພິ່ນວ່າ ຄັນຊິດີ ກະໃຫ້ດີມີຄວາມທີ່ມັນຢູ່ໃນສິນໃນທຳ ທີ່ບັນດິດເພິ່ນຮອງຮັບ. ຄັນຊິບ້າອີ່ຫຼີກໍຂໍໃຫ້ມີເຫດມີຜົນຕັ້ງຮອງຮັບມັນໄວ້. ຄົນບ້າທີ່ກ້າປ່ຽນນັ້ນເດ້ສະ ຄົນດີທີ່ບໍ່ກ້າປ່ຽນນັ້ນກໍບໍ່ຈັດວ່າດີເດ້ລະ ແມ່ນບໍ່? ນັ້ນລະ ຈັ່ງວ່າຄວາມດີກັບຄົນດີ ເຮົາຈະຕ້ອງໄດ້ສຶກສາ ຕ້ອງພາວະນາ ແມ່ນບໍ່ລະ? ມັນກວ້າງມາກ ແລ້ວມັນກໍແຄບມາກ. ຄັນເວົ້າເລື່ອງແຄບນີ້ກໍແຄບທີ່ສຸດ ແມ່ນບໍ່? ເຮົາສຶກສາເດ້ ເຂົ້າໃຈ ໄປເຫັນອາການ ຍາມມັນຄຽດນີ້ ຕີບເຂົ້າ ຕີບເຂົ້າ ຈົນຫັນໃຈຝືດ ເພິ່ນບໍ່ພໍໃຈ ເພິ່ນຄຽດ. ເຄີຍແມ່ນບໍ່? ໃຜກໍເຄີຍ ໄດ້ຜ່ານມາເບິດ. ແຕ່ວ່າຄຸນທຳໂຕທີ່ເຮົາສຶກສາຕາມແນວທາງດັບທຸກນີ້ ມັນຈະປະເສີດຈິງໆ ຄືຈະຊ່ອຍໄດ້ ກໍຄືສະຕິລະລຶກໄດ້ ນຶກເຖິງຄຳຄູບາອາຈານ ອອກຈາກວົງລ້ອມໂຕນີ້ໄດ້. ນຶກເຖິງຄຳຕັດຄຳສັ່ງ ກະໝາຍເຖິງເປົ້າໝາຍ ຫຼື ອຸດົມການເຮົາພຸ້ນເດີ ບາດໃດນັ້ນ ແມ່ນບໍ່ລະ? ກະສຳມາທິດຖິຂອງເຮົາພຸ້ນເດ້ ທີ່ຕັ້ງໄວ້ນີ້ ບໍ່ໄດ້ແມ່ນທຳມະດານະຄະ. ໂຕນີ້ຈັ່ງວ່າເພິ່ນວ່າເຮັດໄປເລີຍ ເດີນໄປ ອະລິຍະມັກນີ້ມີບໍລິວານ ຂະຈັດອອກ ບໍ່ມີຊົ່ວເລີຍ ມີແຕ່ແນວດີໆ ບໍ່ບຽດບຽນຜູ້ໃດ ແມ້ແຕ່ເຈົ້າຂອງ. ປະໂຫຍດໃນປັດຈຸບັນອັນນີ້ເຮົາກະໄດ້ຮັບ ຂະຫຍັນຫາ ຂະຫຍັນຮັກສາ ຂະຫຍັນຄົບມິດດີ. ຄັນແມ່ນເຮົາບໍ່ຂະຫຍັນຫາ ເຮົາຂີ້ຄ້ານຈັ່ງຊີ້ ກະເປັນອະບາຍະມຸກແມ່ນບໍ່? ເຮົາຄົບມິດ ຄົບຄົນພານ ເຂົາພາເຮົາກໍໄປຫາຜິດ ກະບຽດບຽນເຈົ້າຂອງ ແມ່ນບໍ່? ບໍ່ທັນໄດ້ເປັນໄປໃສ ກະຕົກນະລົກໝົກໄໝ້ໄປແລ້ວຫັ້ນ. ນັ້ນລະ ຈັ່ງວ່າມັນເປັນໄປໄດ້ນະຄະ ຖ້າເຮົາສຶກສາຊີວິດໂຕນີ້ດຳເນີນໄປບົນຄວາມຖືກຕ້ອງໄປເລີຍ ຄືຄວາມຄູບາອາຈານເພິ່ນເວົ້ານີ້ລະ. ເພາະການທີ່ເຮົາເດີນມັກນີ້ມີເຂັມທິດປະຈຳອັດທະຍາໄສເຮົາ ແມ່ນບໍ່ລະ? ປະຈຳອັດທະຍາໄສເຮົາກໍປ່ຽນເປັນພັດເປັນພັດໄປກໍໄດ້ ເພາະວ່າອາໄສ ຄືນັກປາດເພິ່ນເວົ້າຫັ້ນລະ ດີໃຈນຳເຈົ້າຂອງເດ້ ຢ່າຊິໄປອັນນີ້. ຄັນເວົ້າທາງເສຍນີ້ ເພິ່ນກໍກາຍອັນນີ້ນີ້ ຍອດຂອງກາຍກໍຄື ເພິ່ນວ່າອະກະຕັນຍູ. ແມ່ຊີເວົ້າມາຮອດໝ່ອງພຸ້ນ ມັນບໍ່ໄດ້ຮູ້ຈັກວ່າຜູ້ໃດຊິເຮັດນຳມັນດີປານໃດເດ້ ແມ່ນບໍ່ລະ? ອັນນັ້ນລະຈັ່ງວ່າເພິ່ນວ່າຍອດກະຕັນຍູ ແກ່ກໍບໍ່ໄດ້ໄປສົນໃຈກັບເຈົ້າ. ນັ້ນລະຈັ່ງວ່າເພິ່ນໃຫ້ເຮົາສຶກສາເລື່ອງຮູບເລື່ອງນາມ ເພາະມັນຄົນລະອັນຢູ່ ກາຍກັບໃຈອັນນີ້ກໍຄົນລະອັນ ແຕ່ທັງສອງຝ່າຍຮ່ວມກັນທຳງານ. ຄັນມີແຕ່ຮູບຈັ່ງຊີ້ ກະບໍ່ມີຄວາມຮູ້ສຶກອັນໃດດອກ ເຂົາບໍ່ຮູ້ນຳ. ແຕ່ຄັນມີແຕ່ຈິດ ກະເຮັດຫຍັງບໍ່ໄດ້ຕົວະ ຊິໄປແບກຂຸດໄມ້ໄງ່ຂອນໜຶ່ງເຂົ້າໃສ່ບາດຈັງຫັນເຮັດເປັນຢູ່ບໍ່? ເຫັນຢູ່ບໍ່? ເພິ່ນ ເຮົາກະສຶກສາໄປ ຕັ້ງທີ່ແທ້ມັນພາກັນເຮັດໄປ ຄວາມຮູ້ສຶກອັນນີ້ເປັນຈັ່ງຊີ້ມາຕະຫຼອດ ຕະຫຼອດ. ຈັ່ງວ່າຕັ້ງອົກຕັ້ງໃຈເຮັດໄປເລື້ອຍໆ ທັງຜູ້ເວົ້າ ແລະ ຜູ້ຟັງເນາະ ຢູ່ບົນຄວາມຖືກຕ້ອງອັນນີ້ລະ. ແມ່ຊີດຳເນີນລາຍການມາ ກະມາຮອດໝ່ອງສຸດທ້າຍແລ້ວ ກະທັງຊິຟ້າຝົນຊົນນະທາ ກະຊິໄດ້ລົງສາກ່ອນໂຕນຮ້ານກະບໍ່ຈັກເນາະ. ມື້ນີ້ຂໍຈາກລາທ່ານຜູ້ຟັງໄປກ່ອນ. ຂໍອະນຸໂມທະນາບຸນກັບຍາດຕິທຳຂອງເຮົາທຸກທ່ານ. ເວົ້າຜິດພາດປະການໃດກໍຂໍອະໄພ ຜິດໃຈຂໍໂທດ. ຂໍນ້ອມບຸນຫາເພື່ອນກັນລະຍານະມິດທຸກໆທ່ານນະຄະ. ຂໍພະສັດທຳຈົ່ງຕັ້ງໝັ້ນໃນໃຈຜູ້ຂ້າ ແລະ ທ່ານຜູ້ຟັງ. ປາດຖະໜາສິ່ງໃດທີ່ຊອບປະກອບດ້ວຍທຳ ຂໍໃຫ້ສົມປະສົງດ້ວຍເທີ້ນ. ສຳລັບມື້ນີ້ ທຳມະສະຫວັດດີຄ່ະ.